ଜୟ ମା ଘଣ୍ଟେଶ୍ୱରୀ, welcome ମାଇ ବ୍ଲଗ୍। ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ବ୍ଲଗ୍‌ରେ। ତ କେନ୍ତା ଅଛ ସଭେ? ଆଶା କରମି ସଭେ ଭଲ୍ ଏକା ଥିବ। ତ ଗାଇସ୍, ସେ ଆଜି ଫାଇନାଲି ସେକେଣ୍ଡ ବୋଲବମଟା। ତ କେତେ ତାରିଖ କାଣା କି? 29 ଜୁଲାଇ। ତ ଆଜି ସେକେଣ୍ଡ ବୋଲବମଟା, ଆମେ ଯାଉଛୁଁ ମନ୍ଦିର, ମାନେ ମନ୍ଦିର ନାନୀ କହିତେ ତନ୍, ବଟ୍ ଯାଉଛୁଁ। ତ ଫିଲହାଲ ମୁଇଁ ରେଡ଼ି ହେଇ ସାରିଲିନ, ଆଉ ମୋର୍ ସାଙ୍ଗ ବି, ମୋର୍ ସାଙ୍ଗେ ମ୍ୟାଚ୍ କରିଛେ, ଦୁଇ ଜଣ ଆମେ ସେମ୍ଟା ପିନ୍ଧିଛୁଁ। ତ ମୋର୍, ମାନେ ତାର୍ ଦାଦା ବି ଯାଉଛେ, ତ ଆମେ ତିନି ଜଣ ଯାଉଛୁଁ। ତ ଗାଇସ୍, ଆଗକେ ଦେଖମା ଚାଲ, କାଣା କାଣା କରୁଛୁଁ ଆଉ କେନ୍ ମନ୍ଦିର ଯାଉଛୁଁ ଯେ। ଫିଲହାଲ ରାସ୍ତା ନେ କହେମି କେନ୍ ମନ୍ଦିର ଯାଉଛୁଁ ଯେ। ତ ଏଛିନ୍ ଲାଗି ଭିଡ଼ିଓରେ କଣ୍ଟିନ୍ୟୁ ଥାଅ, ଆଉ ଆମେ ଯାଉଛୁଁ, ଦେଖାମି। ତ ଗାଇସ୍, ୱେଟ୍। ସ୍ପିଡରେ ଯାଉଛୁ ଆମେ। ଜାନି ପାରୁଥିବ ଦେଖି କରି କେତେ ସ୍ପିଡରେ ଯାଉଛୁ ଯେ। ଯିବାର ଅଛି ବୋଲେ ଟାଇମ୍ ଥିଲି। ପହଞ୍ଚିବା ପାଇଁ କିଛି କ୍ଷଣ ଅଛି, କିଛି ବାଟ ଅଛି, ଦୁଇଟା ପାହାଡ଼ ପରେ ଆମେ ଆସୁଛୁ। ତ ଅନ୍ୟ ଲୋକ ଫିରୁଛନ୍ତି ପୂଜା କରିସାରି, ଆଉ ଏବେ ଆମେ ଯିବା। ହସି ଦିଅ ମ୍ୟାଡ଼ାମ। ଏ ଭଗବାନ। ଅଛି କୁମୁଡ଼ା ମନ୍ଦିର ଯିବାର ରାସ୍ତା, ଦେଖିପାରୁଥିବେ ଏଇଠି କଣ କଣ ଦିଶୁଛି। ବାଟଟା ଛାଡ଼। ଏଠି ପୂଜା ସାରିକି ଫେରୁଛନ୍ତି। ହଁ, 10 ଟଙ୍କା। ଗୋଟେ କେକେ। ହଁ, ତ 10 ଟଙ୍କା ଦେମା, ଲଗେଇ ଦେମା ଚାର୍ ପାଞ୍ଚଟା ଲୋକ, ଆର୍ କାଣା। ମ୍ୟାଡ଼ାମ ମାନେ ଫେରୁଛନ୍ତି ଏଇଟା ପୂଜା କରିକି, ଆଉ ଆମେ ଯିବା ଏବେ। ମାନେ ଗୁଞ୍ଜା ଗୁଞ୍ଜା ପିଇ ଦଉଛନ୍ତି। फिलहाल पहुँच गए हम लोग, ମାନେ ପହଞ୍ଚି ଗଲୁ ମନ୍ଦିର। ଏଇଠି କଣ ଅଛି? ଆଉ କାଳୀ ମାଟା ଅଛି, ଆଉ ବୋଲବମ୍ ଟିମ୍। ये शॉर्ट शॉर्ट वाला है। ଭାଇ କେଜରି। ଭିଡ଼ଟା ଦେଖ। ବାବା ରେ ବାବା, ଏଇଟା କଣ କି? ମତେ ଯାହା ଲାଗୁଛି। କୋଉଠି ରଖିବା? ଚାଲ, ଚାଲ, ଆଗକୁ ମିଳିବ ବୋଧେ। ଲାଗୁଛି ସେମିତି ମିଳିବ। ଏଇଟା ଭିଡ଼ ନା କଣ? ଏଇଠି କୋଉଠି ରଖିଦିଅ। ବାପରେ। ଲାଇନ୍ ଖୁସୁ। ଚାଲ। ଫୁଲ୍ ହେଇଯାଇଛି କି ରେ? ଏଇଠି କୋଉଠି ରଖିବା? ଗାଡ଼ି ପାର୍କିଂ କରିବା ପାଇଁ, ମାନେ ଗାଡ଼ି ପାର୍କିଂ କରବାର୍ ଲାଗି କେତେ ଦୂର ଆସିଗଲୁନ, ହେଲେ ଗାଡ଼ି ପାର୍କିଂ କରବାର୍ ଲାଗି ଭଲ୍ ଜାଗାଟେ ନାଇଁ ମିଲୁଛେ, ସୁବିଧା ନାଇଁ ମିଲୁଛେ। ଏ ବାପରେ! ଏଇଠି କୋଉଠି ରଖିଦେ। ୱାଓ, ଲାଇନ୍! ଏବାରେ ସିଆଡ଼ୁ ଡାଇରେକ୍ଟ ଉତରା ପଛକେ। ବୁଆ, ଚିଟିଂ। ପଛନେ ଏଟା। ଟିକେ କହିଦିଅ କିଛି କିଛି। ସର୍ଟକଟ୍। ଆଉ କେତେ ସମୟ ଲାଗିବ? ପାନି ଲାଗୁଛେ ଗଡୁନେ। ପାହାଡ଼ ଉପରୁ ନୁ ସିଆଡ଼େ ଡେଗମା, ମାନେ ଭିଡ଼ ଖୁବ୍ ଅଛନ୍ ତ ସେଥିର୍ ଲାଗି ପାହାଡ଼ ଉପରୁ ନୁ ଡେଗବାର୍ ପଡ଼ବା। ଦେଖ ମନ୍ଦିର। ବସ୍, ଇରା ଚଢ଼ିଦେଲା ହରିୟାନ। ଚାଲ ପୁଣି। ଦୋକାନ ତ ଇନ ତଲେ ଅଛି, ଉପରେ ଏଖନ ନଡ଼ିଆ ଦୋକାନ। ସେପଟେ ଭିଡ଼ ରହିଗଲେ ସେମାନେ କୋଉଠି ଯିବା ଏଇଟା? କୁଆଡ଼େ ଗଲେ? ଆରେ, ବାହାରି ଗଲେଣି। ଚାଲ। ଭଞ୍ଜ, ଭଞ୍ଜ, ପାଣି, ପାଣି। पीछे से। ले, ले, चल, चल, चल। लाइन भाई, लाइन ना भाई। ଆଉ ଲାଇନ୍ରେ ଖାଡ଼ା ହେଇଛୁ, ବହୁତ ଟାଇମ୍ ଲାଗ୍ବା ଟିକେ ଯିବାର୍ ଲାଗି। ଆଉ ସେ ଆମର ଯେନ୍ ଗାଡ଼ି ଡ୍ରାଇଭିଂ କରୁଛନ୍, ମାନେ ପାର୍ଟନର ସିଆଡ଼େ ଅଛନ୍, ଆମେ ଭିତରେ ପଶିଛୁ, ମାନେ ଲାଷ୍ଟ ଆଡ଼େ ଲାଇନ୍ ହେଲେ ବହୁତ ଟାଇମ୍ ଲାଗ୍ବା। ସେ ଯାଇ ଭିତରେ ପଶିବାର ଭିତରେ ବି ଫାଇନାଲି ପହଞ୍ଚି ଗଏ, ମତଲବ ମାନେ ଯିମା ଏବେ, ନାଇଁ ଯିବା ତାହେଲେ, ଆଉ ଟିକେ ଅଛି ସମୟ। ନାଇଁ ପହଞ୍ଚି ପାରତା, ଝାଲ ବି ବହିଗଲା ନା, ଲାଇନ୍ରେ ଅଛୁ ଫିଲହାଲ। ଯିମୁ ଏବେ, ଟିକେ ଅଛୁ, ଆଉ ଟିକେ ପରେ ପହଞ୍ଚି। ଫାଇନାଲି ଆଉ ଟିକେ ଅଛି ଉପରେ ଯିବା ଲାଗି। ଧନ୍ୟବାଦ। ପହଞ୍ଚି ଗଲୁ ମନ୍ଦିର। କେମିତି ଲାଗୁଛି ଏଇପଟେ ଆସିକି? ହଁ, ଓକେ। ତ ଗାଇସ୍, ଭିଡ଼। ଇନୋ, ଇନୋ। କେତେ ଭିଡ଼ ହେଲେନ। ଏଟା ସାମାନ ମାନେ ବିକୁଛନ୍ ଇନୁ। ଆଉ ଦେଖ। ଆଉ ଗୋଟେ ଘିଚି, ମୋର ଗୋଟେ ଘିଚି। ସୁନ୍ଦର ଛୋଟିଆ ଛୋଟିଆ ଜିନିଷ ଅଛି। ଢିଲା ହେବା। ମାନେ ପୂଜା ପୂଜି କରି ସାରିଲୁନେ ଆଉ ମୋର୍ ବ୍ଲଗ୍ ନେ ସେମାନେ ଆସିଯିବେ ବୋଲେ ଯେନ୍ତା ହଉଛନ୍। ତ ପୂଜା ପୂଜି ସାରିଲୁନେ ଆଉ ବାହାରି ବାହାରକେ ଆଉ ଇଆଡ଼େ ବି ଭିଡ଼ ଅଛନ୍ ତାଲେ, ବଟ୍ ନାଇଁ ହେବାର୍ ତାଲେ। ଦେଖ। ଫିଲହାଲ ଯାଉଛୁ ଘରକେ, ଖତମ ହେଇଗଲା ପୂଜା କରବାଟା। ତ ଆସିଥିନୁ, ବହୁତ ମଜା ଲାଗଲା। ମହାବୀର ଏଇଠି ବହୁତ ଭିଡ଼ ଅଛ। ତ ଗାଇସ୍, ଆମେ ପାଦ୍ ଧୁଇବାର୍ ଲାଗି ପହଞ୍ଚି ଗଲୁ। କାଣା ଦେବନ, ଏଟାକେ ଦେବନ କହେସନ୍। ହେଲା, ପୂଜା ପାଠ ସରିଗଲା, ମନ୍ଦିରନୁ ବି ପଲେଇ ଆସ୍ନୁ ଫିଲହାଲ ଏବେ। ଆଉ ଏବେ ଘରକେ ଯିମା, ମାନେ ଟିକେ ଗାଡ଼ି ସାଇଡ଼୍ରେ ରଖିଦେଇ କରି ଏଇଠି ଗୋଡ଼ ଗୁଡ଼ା ଟିକେ ଧୋଇ ପକାଲୁ। ତ ବୋଲବମ୍ ଟିମ୍ ବଜାଲେ କାଁ ହେସି, ଧରି ଧରି ଯାଇଛନ୍। ଦେଖ। ଘୁଷୁରି ପରା। ଇଏ ତ ଯାଉଛୁ ନା ମନ୍ଦିରରୁ, ବହୁତ ଭଲ ଲାଗଲା ମନ୍ଦିରକେ ଆସିକରି। ଯିଏ ଯିଏ ଆଇଛ ସେମାନେ ଜାଣିଥିବ ବହୁତ ବହୁତ ଦୂରନୁ। ଆଉ ଘରକେ। କପଡ଼ା ଦୁକାନ ଦେଖ, କେତେ କପଡ଼ା ଦୁକାନ ଅଛି। ହେତ୍କି ସ୍ପିଡ୍ ଯାଉଛନ୍ତି ତ ଦେଖି ବି ନି ପାରୁଛୁ। ବୋଲ ବମ୍। ଫିଲହାଲ ଗାଇସ୍, ଘରକେ ପହଞ୍ଚି ଗଲୁ। ବହୁତ ଭଲ ଲାଗଲା କୁମଡ଼ା ମନ୍ଦିର ଯାଇକରି। ଆଉ ଟିକା ଦେଖ, ସବକେ ଟେଡ଼ା ଲଗେଇ ଦେଇଛନ୍। ମୁଇଁ କହିଲି ବି ସିଧା କରିଦେ ବୋଲି। ତ କୁମଡ଼ା ମନ୍ଦିର ଲାଇନ୍ ବି ଦେଖଲ କେତେ ଲାଇନ୍ ଅଛି, ଫିର୍ ବି ଭିଡ଼ ହଉଛନ୍ ତାଲି, ହେତ୍କି କମ୍ ତ ନାଇଁ ହେବା ତାଲି, ଭିଡ଼ ହଉଛନ୍ ତାଲି। ଆଉ ଆମେ ପଲେଇ ଆସ୍ଲୁ ହଠାତ୍, କେତେ କଷ୍ଟେ ମଷ୍ଟେ ମଝିରେ ଲାଇନ୍ ଲାଗଲୁ ବୋଲି ଏତେ ଜଲ୍ଦି ପଲେଇ ଆସ୍ଲୁ, ନି ହେଲେ ଟାଇମ୍ ଲାଗିଥିତା। ତ ଦେଖଲ, ବହୁତ ଭଲ ଲାଗଲା, ପୁରା ଶିବରାତ୍ରି ଏନ୍ତା ଏଖା ଲାଗଲା, ଖାଲି ଝୁଲା ମାନେ ଆସବାର କମି ଥିଲା। ଆଉ ଦେଖ ଶୁନ, ଖରାପ ନି ଭାବ। ତ ଗାଇସ୍ ମାନେ ଦେଖ, ଫଟୋ ହେବାର ଲାଗି ଦୁଇ ଜଣ ଅଟକି ଥିଲ, ତ ମତେ ଉପରେ ଏଖା ଦେଖିଲ, ବ୍ଲଗର ଫଟୋ ହେମା ବୋଲି କହିଲ। ଭାଇ, ଯଦି ଭିଡ଼ିଓ ଦେଖୁଛ ବୋଲେ ସରି, ମାନେ ହେନ୍ତା ନି ସମଝ, ଇଗ୍ନୋର କି ଆଟିଟ୍ୟୁଡ୍ କି ଭାବ ବି ନି ଖାଇବା। ମୁଇଁ ବି ତଲକେ ଆସ୍ନି, ଯେନ୍ତା ତମେ ୱେଟ୍ କରିଥିଲ ମୁଇଁ ଦେଖିନି, ତଲକେ ଆସୁଥିନି ଆଉ ତମେ ବି ମାନେ କେନ୍ ଆଡ଼େ ଖସରି ଦେଲ ଯେ ମୁଇଁ ନାଇଁ ଦେଖି। ଯେତେବେଲେ ମୁଇଁ ସେ ବାଲା ମାନେ ବାଛୁଥିଲି ସେ ଟାଇମ୍ ତକ୍ ତ ଥିଲ, ଆଉ କେନ୍ ଆଡ଼େ ଖସରି ଗଲ ଯେ ତ ମୁଇଁ ନାଇଁ ଜାନେ। ବଟ୍ ଏବେ ବି ଭେଟମା ହେନ୍ତା ଅଛେ ବହୁତ କିଛି। ଆମେ ତ ଇ ଏରିଆର ଲୋକ୍, ତମେ ବି ଯଦି ଇ ଏରିଆର ଲୋକ୍ ବୋଲେ ଆର୍ ଭେଟି ପାରବ ମକେ ଆଗକେ, ହେନ୍ତା ବି ଟାଉନ୍ରେ ମୁଇଁ ଅନଲିମିଟେଡ୍ ଯାଉଥିସି। ତ ନେକ୍ସଟ ଯଦି ଆମେ କେନ୍ ମନ୍ଦିର ଯିମା ବୋଲେ ମୁଇଁ ଆଗରୁ ଭିଡ଼ିଓ ବ୍ଲଗ୍ ବନେଇଦେମି, ତ ସେନେ ପହଞ୍ଚି ଯିବ ଯେ ସେନେ ଭେଟି ପକାବ। ଆଉ ଆଟିଟ୍ୟୁଡ୍ କି ଇଗ୍ନୋର ନାଇଁ ଭାବବ, ହେନ୍ତା ନାଇଁ ସେ। ବୋଲେ ଆସୁଥିନି ନ, ତମେ କେନ୍ ଆଡ଼େ ସାଇଡ୍ ହେଇ ଗଲ ଯେ ମୁଇଁ ତମକେ ଦେଖି ନି ପାରିଲି, ତ ଆମେ ପଲେଇ ଆସ୍ନୁ, ଖରାପ ନି ଭାବବ। ତ ସେଥିର୍ଲାଗି ଯଦି ମାନେ ତ ଦେଖଲ ଲାଇନ୍ କେନ୍ତା ଲାଗିଥିଲୁ, କେତେ ଭିଡ଼ ଥିଲା, କେତେ ଗ୍ୟାଦରିଂ ଥିଲା। ପାହାଡ଼କେ ନାଇଁ ଚଢ଼ି ପାରିନ, ଗୋଡ଼ ମାନେ ପେନ୍ ହେଲା, ଖାଲି ପାଦେ ଚାଲବାଟା ଟିକେ ବବଲେ କିନି। ତ ସେଥିର୍ଲାଗି ପାହାଡ଼କେ ନାଇଁ ଚଢ଼ିନ, ପାହାଡ଼କେ ଅଧା ସୁଟ୍ କରିଦେଇଛେଁ। ତ ଦେଖିଦେବ ଛୋଟିଆ ଛୋଟିଆ ସୁଟ୍, କେତେ କଷ୍ଟେ ମୁଇଁ ମନ୍ଦିର ଭିତରେ ସୁଟ୍ କରିଛେଁ, ଏତ୍କି ଭିଡ଼ ଭିତରେ ମୋବାଇଲ ଧରବାଟା ତ ମହାନ ମୁସ୍କିଲ। ଫିର୍ ମୋବାଇଲ ଧରଲେ ପୂଜା ବି କରଛେ। ତ ସେଥିର୍ଲାଗି ଗାଇସ୍, ଭିଡ଼ିଓ ଦେଖଲ, ଭଲ୍ ଲାଗଲା। ନେକ୍ସଟ ଆସିଯିବ କୁମଡ଼ା ମନ୍ଦିର, କିଏ କିଏ ନାଇଁ ଦେଖବା ବୋଲେ ସେମାନେ ପହଞ୍ଚିଯିବ। ତ ଗାଇସ୍, ଭିଡ଼ିଓ ଯଦି ଭଲ୍ ଲାଗଲା ବୋଲେ ଲାଇକ୍ କର, ସେୟାର କର, କମେଣ୍ଟ କର ଆଣ୍ଡ ସବସ୍କ୍ରାଇବ୍ କରବାଟା ବିଲକୁଲ ନାଇଁ ଭୁଲବ। ଫେର୍ ନେକ୍ସଟ ଯିମା କେନ୍ ମନ୍ଦିର ସେଟା ବି ଦେଖାମା। ତ ବାଇ ଗାଇସ୍, କଣ୍ଟିନ୍ୟୁ ବନିଥ ଭିଡ଼ିଓ ନେ। ବାଏ।